ນີ້ຄືເຫດຜົນວ່າເປັນຫຍັງຄົນເຮົາຄືບໍ່ຄວນທີ່ຊິຍອມແພ້ອີ່ຫຍັງຕັ້ງແຕ່ເລີ່ມແລກ. ຕອນທີ່ວ່າເຫງົ້າໄມ້ສັກຕົ້ນນີ້ຖືກສົ່ງຕົງມາຮອດໂຮງງານ ມີແຕ່ຄົນຊັອກດ້ວຍຄວາມຕົກໃຈ ເພາະວ່າໄມ້ທີ່ຊື້ມາໃນລາຄາແພງຕົ້ນນີ້ ມັນກັບມີຮອຍໄສ້ດຳໆຢູ່ໝ່ອງກາງ. ແຕ່ຖ້າວ່າຊ່າງໄມ້ເສື້ອແດງຄົນນີ້ ເຂົາກັບມີຄວາມພະຍາຍາມ ແລະ ຄວາມຄິດທີ່ວ່າບໍ່ເໝືອນກັບຄົນອື່ນ. ໃນຂະນະທີ່ຄົນອື່ນກຳລັງທໍ້ ແລະ ເບິດກຳລັງໃຈ, ອ້າຍເສື້ອແດງຄົນນີ້ ເຂົາກັບເຮັດສິ່ງທີ່ຕົງກັນຂ້າມ ດ້ວຍການຫຍິບເລື່ອຍຍົນຂຶ້ນມາ ແລ້ວທຳການຕັດສ່ວນທີ່ມີຕຳໜິອອກກ່ອນເປັນອັນດັບແລກ. ຫຼັງຈາກທີ່ອ້າຍລາວທຳການຈັດຊົງໄດ້ປະມານ50%ແລ້ວ, ກະບວນການຕໍ່ມາ ອ້າຍລາວກໍເລີ່ມສະຕາດເກັບງານ ແລະ ເກັບລາຍລະອຽດ ດ້ວຍການເອົາໃບເຈຍຂຶ້ນມາ ແລ້ວທຳການເກັບສ່ວນຄົມ ແລະ ສ່ວນທີ່ມັນບໍ່ທັນໄດ້ສວຍງາມ. ແລ້ວບັດທີນີ້ສິ່ງທີ່ບໍ່ຄາດຄິດກໍໄດ້ປາກົດຂຶ້ນມາ, ເພາະວ່າເມື່ອອ້າຍລາວທຳການເກັບງານລຽບລ້ອຍແລ້ວ, ລວດລາຍໄມ້ທີ່ສວຍງາມກັບຄ່ອຍໆປາກົດຂຶ້ນມາ. ແລ້ວທີນີ້ກໍຊິໃຫ້ທ່ານຜູ້ຊົມທາງບ້ານເປັນຄົນພິຈາລະນາເອົາເອງລະກັນນະຄັບ ວ່າລວດລາຍໄມ້ສັກຕົ້ນນີ້ດີພໍທີ່ຊິຂາຍອອກບໍ່ນໍຄັບ.